ະອະລະຫັນຕະສຳມາສຳພຸດທະເຈົ້າ ໄດ້ໃຫ້ສົມມຸດຕິສົງຈຳພັນສາ 3 ເດືອນ. ສົມມຸດຕິສົງບໍ່ໄດ້ໝາຍເຖິງພະ. ສົມມຸດຕິສົງ ຜູ້ຍັງເປັນສົງຢູ່ນັ້ນ, ສົງນັ້ນໝາຍເຖິງຄົນໝູ່ມາກ. ຜູ້ທີ່ຍັງເປັນສົງນັ້ນໝາຍເຖິງຍັງເປັນນັກຮຽນຢູ່, ຍັງບໍ່ທັນເຖິງຂັ້ນເປັນພະ, ຍັງເປັນຜູ້ສຶກສາທຳ, ຍັງເປັນຜູ້ຂັດເກົາກິເລດບໍ່ທັນເບິດ. ນັ້ນໝາຍເຖິງສົມມຸດຕິສົງ ຕ້ອງຈຳພັນສາ 3 ເດືອນ. ຜູ້ຍັງເປັນນັກຮຽນຢູ່ນັ້ນ, ຜູ້ເປັນພະນັ້ນຕ້ອງອອກທຳປະໂຫຍດ, ບໍ່ໄດ້ຈຳພັນສາ, ເພາະວ່າທຸກວິນາທີມີປະໂຫຍດ, ມີຄວາມໝາຍ, ມີຄ່າ, ເພື່ອຈະນຳຄວາມສາມາດ, ນຳຄວາມຮູ້, ນຳສິ່ງທີ່ບຳເພັນພາວະນາ ຈົນບັນລຸທຳແລ້ວ, ຈົນດັບເປັນສະໝຸດເສດແລ້ວ, ບໍ່ວ່າຄວາມເຫັນຜິດກໍດັບເບິດແລ້ວ. ນັ້ນໝາຍເຖິງ ບໍ່ວ່າກິເລດກໍດັບເບິດແລ້ວ. ນັ້ນໝາຍເຖິງພະຜູ້ທີ່ຈະອອກທຳປະໂຫຍດ ບໍ່ໄດ້ຈຳພັນສາ. ຜູ້ທີ່ຈຳພັນສານັ້ນ ຍັງເປັນສົງຢູ່ນັ້ນ, ຍັງເປັນຄົນໝູ່ມາກ, ບໍ່ທັນໄດ້ເປັນອີ່ຫຍັງ, ຍັງເປັນນັກຮຽນ ປ.1 ປ.2 ປ.3 ປ.4 ຢູ່. ຕ້ອງຈຳພັນສາ 3 ເດືອນ, ບໍ່ໃຫ້ໄປໃສ. ດຽວມັນຈະໄປຢຽບເຂົ້າຊາວບ້ານ, ດຽວມັນຈະໄປບໍ່ເກີດປະໂຫຍດແມ່ນອອກໄປກໍໄດ້. ນັ້ນລະ ຕ້ອງຈຳພັນສາ 3 ເດືອນ. ສິ່ງນີ້ນັກບວດທັງຫຼາຍກໍຄວນຈະຮູ້ໄວ້. ຜູ້ທີ່ເຖິງຂັ້ນເປັນພະ, ຜູ້ທີ່ເຖິງຂັ້ນຈະອອກຊ່ອຍສັບພະສັດທັງຫຼາຍໃນນັ້ນ, ບໍ່ໄດ້ຈຳພັນສາ, ຕ້ອງອອກທຳປະໂຫຍດ. ແມ່ນຝົນຈະຕົກ, ແດດຈະອອກ, ກໍຕ້ອງອອກໂຜດສັດຕາມໜ້າທີ່ທີ່ເຮົາສາບານຕົນເຂົ້າມາ ໃຫ້ມັນບັນລຸເປົ້າໝາຍ ເພື່ອຈະຊ່ອຍສັບພະສັດທັງຫຼາຍໄດ້, ເພື່ອໃຫ້ເຂົາຫຼຸດພົ້ນຈາກທຸກ, ຕ້ອງອອກສະແດງທຳ. ຖ້າຜູ້ໃດເຖິງຂັ້ນເປັນພະ, ຖ້າບໍ່ເຖິງຂັ້ນເປັນພະ ກໍຍັງເປັນສົງຢູ່ນັ້ນ, ຍັງເປັນນັກຮຽນຢູ່ນັ້ນ, ກໍຕ້ອງຈຳພັນສາສາກ່ອນ, ສຶກສາພະທຳໄປ, ຂັດເກົາກິເລດໄປ ຕາມກິດຂອງທ່ານ. ນີ້ລະແນວທາງຂອງພະອະລະຫັນຕະສຳມາສຳພຸດທະເຈົ້າ ຜູ້ໄດ້ບຳເພັນພາວະນາ 45 ພັນສາ ຈຶ່ງຕັດສະຮູ້ໄດ້ກໍໄດ້. ເພິ່ນກໍເຖິງພ້ອມແລ້ວ, ເພິ່ນກໍໄປນິບພານແລ້ວ, ເພິ່ນກໍມອບໝາຍໃຫ້ຜູ້ທີ່ເປັນສະມະນະ, ຜູ້ທີ່ຈະສືບທອດຕໍ່, ຜູ້ທີ່ມີສັດຈະຄວາມຈິງ ທັງກາຍ, ທັງວາຈາ, ທັງໃຈ, ຜູ້ຈະອຸທິດຕົວເປັນໜຶ່ງດຽວກັບພະພຸດ ພະທຳ ພະສົງນັ້ນລະ, ບໍ່ຄົດ ບໍ່ບິດ ບໍ່ບ້ຽວ, ຕົງຕໍ່ຄວາມຈິງ, ຈັ່ງຈະເປັນທີ່ເພິ່ງໄດ້. ທີ່ເພິ່ງອັນສູງສຸດຄືພະພຸດ ພະທຳ ພະສົງ. ສົງນັ້ນໝາຍເຖິງຜູ້ເປັນອະລິຍະແລ້ວ, ຈະເປັນອະລິຍະບຸກຄົນກໍໄດ້, ຈະເປັນອະລິຍະສົງກໍໄດ້, ໝາຍເຖິງຜູ້ເປັນພະອະລະຫັນ, ຜູ້ຕົງຕໍ່ຄວາມຈິງ, ນັ້ນລະຈຶ່ງຈະເປັນທີ່ເພິ່ງໄດ້. ບາດນີ້ສົງໝູ່ມາກນັ້ນ ເປັນທີ່ເພິ່ງຂອງຕົນກໍຍັງບໍ່ໄດ້, ເພາະວ່າຍັງເປັນນັກຮຽນຢູ່, ຕ້ອງຈຳພັນສາ 3 ເດືອນ. ຄລິບນີ້ມາປະກາດໃຫ້ຊາວພຸດໄດ້ຍິນໄດ້ຟັງ, ນີ້ຄືຄວາມຈິງ. ຜູ້ທີ່ເປັນຄາລະວາດ, ຜູ້ທີ່ເປັນຊາວບ້ານ, ຜູ້ໜາດ້ວຍຄວາມເຫັນຜິດກໍໄດ້, ຜູ້ທີ່ເຂົ້າໄປຢູ່ໃນເພດບັນພະຊິດກໍໄດ້, ນີ້ລະຄືແນວທາງ. ຜົມເຜີຍໃຫ້ຟັງ ບໍ່ແມ່ນສອນຄັບ, ບໍ່ມີຜູ້ໃດຈະສອນຜູ້ໃດໄດ້ ນອກຈາກຕົນເທົ່ານັ້ນຈະສອນຕົນໄດ້ຄັບ. ບໍ່ມີຜູ້ໃດເຈັບແທນກັນໄດ້, ບໍ່ມີຜູ້ໃດຈະສຸກແທນກັນໄດ້, ບໍ່ມີຜູ້ໃດຈະທຸກແທນກັນໄດ້ຄັບ. ນີ້ຄືສັດຈະຄວາມຈິງ.